ບໍ່ວ່າຕິຊິຂາຍຕານາງແຫຼະ? ບໍ່. ຍັງບໍ່? ເພາະວ່າແມ່ເພິ່ນຍັງຊິເອົາໄວ້ໃຫ້ອາລຸງດອນໃດ ເພາະວ່າຊິໃຫ້ເພິ່ນແອ້ມຕາລາງເດີ ຂອງທີ່ເຈົ້າຫາໄດ້ເຈົ້າຂາຍໂລດ. ຄັນວ່າຂອງທີ່ເພິ່ນບໍລິຈາກມານະ ຢ່າໄປຂາຍ ມັນແພ້ເຮົາໄດ້ດົນໄປນະ. ເຂົາເຮັດປະຕູໃຫ້ບໍ່ໄດ້ບໍ່? ເຂົາເຮັດບໍ່ເປັນ. ໂອ້ໂຫ ວ່າລະເຮັດບໍ່ເປັນ. ບໍ່ຈ້າງເຂົາ. ແມ່ນໆໆ ຄັນບໍ່ຈ້າງເຂົາ ເຈົ້າກໍເຮັດເອງແຫຼະ. ໃຫ້ເຂົາເຮັດໃຫ້ບໍ່? ຄົນບໍ່ຊິໄປຊ່ອຍ? ບໍ່ ປ້ານີ້ກະ ໝ່ອງຢູ່ໝ່ອງກິນເພິ່ນນັ້ນແຫຼະ ເພິ່ນນະ. ສະບາຍດີບໍ່ເອີຍ? ເປັນຈັ່ງໃດ? ຜົມໄມ່ມີເງິນຕ່າງນະຄັບ. ໂອ້ ພໍ່ໄມ່ມີເງິນໃຊ່ໄໝ? ຍຳເບຍຈັ່ງນັ້ນບໍ່? ຂໍນຳຜູ້ໃຫຍ່ຜູ້ເຕນະຄັບ. ໂອ້ ຂໍນຳຜູ້ໃຫຍ່ຜູ້ເຕ. ໂອ້ຍ ວ່າຊິເອົາໃຫ້ຫຼານ. ໂຕ ນີ້ທາງເທິງເຮືອນເພິ່ນກໍສະອາດສະອ້າງຢູ່ບໍ່? ປັດກວາດເຮືອນໃຫ້ເພິ່ນຢູ່ບໍ່? ໂອ້ ຖ້າມີງົບກໍສານຕໍ່ ຖ້າບໍ່ມີງົບກໍຊິສ່ຳນີ້ແຫຼະເພິ່ນວ່າ ຕັ້ງຂຶ້ນກໍຕັ້ງແລ້ວ. ສິ່ງທີ່ຂາດເຫຼືອກໍຄືໄມ້ໃສ່ແປ້ນນີ້ ພໍ່ແມ່ພີ່ນ້ອງ ໜ້າຈະປະມານ 4 ເຊັນ ໄມ້ 4 ເຊັນ ແລ້ວກະໄມ້ອັນນີ້ມີແລ້ວ ພໍ່ແມ່ພີ່ນ້ອງ ທີ່ຈະເຮັດເສົາດັງ ບໍ່ມີແຕ່ໄມ້ຕົວນີ້ ປະມານ 4 ເຊັນ ແລ້ວກະໄມ້ຄືບໍ່ ພໍ່ແມ່ພີ່ນ້ອງເນາະ ທີ່ຈະໃສ່ສັງກະສີ. ສະບາຍດີພໍ່ແມ່ພີ່ນ້ອງລູກຟ້າເບິດສູ່ຜູ້ສູ່ຄົນທີ່ເຄົາລົບເຊັ່ນເກົ່າເຊັ່ນເຄີຍເນາະ. ມື້ນີ້ມາເຮືອນເອື້ອຍນວນພໍ່ແມ່ພີ່ນ້ອງ ຫຼັງຈາກທີ່ເຮືອນລຸງເພິ່ນກະໄດ້ຕັ້ງລຽບຮ້ອຍແລ້ວເນາະ. ໂຕ ມາເບິ່ງເຮືອນເອື້ອຍນວນ ວ່າເພິ່ນລັກສົມລັກສາຈັ່ງໃດ. ຫາແມ່ເພິ່ນຢາກເບິ່ງໃຫ້ພີ່ນ້ອງ. ໂຕ ນີ້ຕາລາງຕາເລີງໃຫ້ພີ່ນ້ອງ. ເພິ່ນຍັງດັງໄຟທາງນອກ ເພິ່ນເອົາໄວ້ດັງຍາມຝົນທາງໃນໃຫ້ພີ່ນ້ອງ. ເພິ່ນເອົາໄວ້ດັງຍາມຝົນເດີ. ຍາມນີ້ເພິ່ນຍັງດັງທາງນອກຢູ່. ວ້າ ໂຕ ເບິ່ງທາງໃນໃຫ້ພີ່ນ້ອງ. ເອົາ ທາງໃນ ໂຕ ໂຕ ຄຳແກ້ວ ອັນນີ້ກໍອູ່ເພິ່ນໝ່ອງນອນຫຼິ້ນເພິ່ນນະ. ອັນນີ້ເຄື່ອງລູກຊາຍເອົາມາຕອນເຊົ້ານີ້. ລູກອັນໄປເຮັດຫົດໝາກແຕງນຳບໍ່? ເວລາເມືອຊະມຶງ. ມາແລ້ວກັບຄືນ. ມາແລ້ວກັບຄືນ ແມ່ເພິ່ນມາເອົາອີກ. ເອື້ອຍເພິ່ນມາເອົາ ມາເອົາໄປເຮັດງານຕໍ່. ໂດຍ ມີໃຜຫົດຊ່ອຍໝາກແຕງ. ຮັບອີກຄົນບໍ່ ຊິໄປຊ່ອຍ? ລາວແອບ ບໍ່ ປ້ານີ້ກະ ໝ່ອງຢູ່ໝ່ອງກິນເພິ່ນນັ້ນແຫຼະ ເພິ່ນນະ. ກາງເວັນນີ້ນອນນີ້ບໍ່ເຈົ້ານີ້? ເອົາ ໃຫ້ພີ່ນ້ອງ ນີ້ເດີ ບັນຍາກາດ ຖ່າຍໃຫ້ເບິ່ງ. ສຽມເພິ່ນກໍຫຼາຍ ໂອ້ຍ ສີ່ສຽມ. ວິດຍາມນີ້ເພິ່ນກໍຊິໄດ້ໄປຂຸດໄປກົນ ຄິດວ່ານະ. ໄປພີ່ນ້ອງ ດຽວຊິພາໄປເບິ່ງຢູ່ເທິງນຳ ໄປພີ່ນ້ອງ. ວ້າ ໂຕ ນີ້ທາງເທິງເຮືອນເພິ່ນກໍສະອາດສະອ້າງຢູ່ບໍ່? ປັດກວາດເຮືອນໃຫ້ເພິ່ນຢູ່ບໍ່? ໂອ້ ໂຕ ໄປພີ່ນ້ອງ ນີ້ ເບິ່ງມຸມນີ້ ກັບເພິ່ນບໍ່ຄ່ອຍໄດ້ຖູປານໃດ ບໍ່ໄດ້ປັດປານໃດ ພີ່ນ້ອງ. ປັດກໍຄືວ່າແຫຼະ. ຜ້າໃບນີ້ມີສອງອັນ ຜ້າໃບສີດຳ ແຕ່ພຸ້ນກໍມີອັນໜຶ່ງ. ເອົາ ກະມີແຕ່ກະຂີ້ຝຸ່ນກັບ ຫຼາຍພໍສົມຄວນຢູ່. ຄືຕາມເບິ່ງນີ້ນະ ບ່າວນົງເຫັນນີ້ກະໜ້າຈະຍັງບໍ່ໄດ້ປັດປານໃດພີ່ນ້ອງ. ເອົາ ໄປພີ່ນ້ອງ ຂຶ້ນມາໃຫ້ເບິ່ງແລ້ວເນາະ. ຊື່ເພິ່ນກະ ຜູ້ບໍລິຈາກໃຫ້ນີ້ກະເອື້ອຍຈູລີ ພີ່ນ້ອງ ຈາກ USA ນະ ສະຫະລັດອາເມລິກາ. ທາງນີ້ກະແມ່ເພັດ ພີ່ນ້ອງ ຈາກ USA ຄືກັນ. ວັນທີ 13 ເດືອນ 11 ໜ້າຈະເປັນມື້ສຳເລັດ. ຕໍ່ໃຫ້ພີ່ນ້ອງ ຣີວິວໃຫ້ພໍ່ແມ່ພີ່ນ້ອງເບິ່ງ. ເອົາ ນີ້ ຕອນນີ້ກະຊິ ເຮືອນເອື້ອຍ ເຮືອນລຸງເພິ່ນກະຈະສານຕໍ່ເພິ່ນວ່າ. ຖ້າມີງົບກະສານຕໍ່ ຖ້າບໍ່ມີງົບກະຊິສ່ຳນີ້ແຫຼະເພິ່ນວ່າ. ຕັ້ງຂຶ້ນກະຕັ້ງແລ້ວ ສິ່ງທີ່ຂາດເຫຼືອກະຄືໄມ້ໃສ່ແປ້ນນີ້ ພໍ່ແມ່ພີ່ນ້ອງ ໜ້າຈະປະມານ 4 ເຊັນ ໄມ້ 4 ເຊັນ ແລ້ວກະໄມ້ອັນນີ້ມີແລ້ວ ພໍ່ແມ່ພີ່ນ້ອງ ທີ່ຈະເຮັດເສົາດັງ ບໍ່ມີແຕ່ໄມ້ຕົວນີ້ ປະມານ 4 ເຊັນ ແລ້ວກະໄມ້ທີ່ ໄມ້ຄືບໍ່ ພໍ່ແມ່ພີ່ນ້ອງເນາະ ທີ່ຈະໃສ່ສັງກະສີນັ້ນ ຂ້າງລະສີ່ ຫຼື ຂ້າງລະຫ້າ ປະມານນີ້ແຫຼະ ພໍ່ແມ່ພີ່ນ້ອງນະ. ເອົາ ພໍ່ແມ່ພີ່ນ້ອງ ຣີວິວເຮືອນເອື້ອຍນວນ ພໍ່ແມ່ພີ່ນ້ອງກະຢາກເຫັນຫຼາຍ ມາເບິ່ງເພິ່ນນະ ດົນໆມາເຈາະເບິ່ງເທື່ອໜຶ່ງ. ບ່າວນົງກະມາຕະຫຼອດ ແຕ່ວ່າບໍ່ໄດ້ຄ່ອຍໄດ້ຖ່າຍໃຫ້ພໍ່ແມ່ລຸງປ້າເບິ່ງ ເພາະວ່າເພິ່ນກະບໍ່ໄດ້ລົບກວນເພິ່ນຫຼາຍເນາະ. ດົນໆກະໄດ້ຖ່າຍອາທິດເທື່ອໜຶ່ງ ຫຼື ສອງອາທິດເທື່ອໜຶ່ງ ພໍ່ແມ່ພີ່ນ້ອງ. ສ່ວນຫຼາຍເພິ່ນກະເຮັດແລ້ວແລ້ວ ບ່າວນົງກະມີແຕ່ແນະນຳບາງສິ່ງບາງຢ່າງເນາະ. ໂອ້ ຈັກກັບເຈົ້າແລ້ວ ກໍເວົ້າໄດ້ກັນແຫຼະເນາະ. ເຈົ້າໄດ້ ເຂົາບໍ່ໄດ້ຊ່ວຍໄດ້ ຊ່ວຍຫຍັງ? ເອົາຫຼາຍ ທາງປ່າຢູ່ພຸ້ນນະ. ອ້າວ ສະບາຍດີເອື້ອຍ. ສະບາຍດີ. ຢູ່ໃນທາງເລີຍ ໄດ້ໝົດ ໄດ້ໝົດ. ລູກຫຼານໄປເຮັດວຽກບໍ່ເນາະ? ອັນຕານາງນະ ເກັບໄວ້ໄດ້ ຢ່າຟ້າວຂາຍເດ້ຕານາງນະ ເຂົ້າໃຈບໍ່? ບໍ່ແມ່ນວ່າເຮັດຫຍັງເປັນເງິນນີ້ບໍ່ໄດ້ເດ້. ລາວຂາຍໃຫ້ຂ້ອຍແລ້ວ 200,000 ຂາຍເລີຍ. ຮະ? ຂາຍແລ້ວ 200,000 ລາວບໍ່ມີເງິນຊາຍດາວ. ເອີຍ ບໍ່ເຫັນມາໃຫ້ຈັກເທື່ອ. ໃສລະຜົວ? ນີ້ ແນ່ ຜົວຜູ້ໃດຊິມີສອງຄົນ? ໃຜຊິຍອມມີສອງຄົນເນາະຜົວ? ຄັນເປັນຂ້ອຍ ຂ້ອຍກໍ ໂອ້ຍ ກໍບໍ່ແມ່ນ ອັນນັ້ນບໍ່ແມ່ນຄົນແລ້ວ ອັນນັ້ນ ລີງ. ໂດຍ ແມ່ ບໍ່ໄດ້ແຫຼະເນາະ ຜົວສອງຄົນກໍບໍ່ໄດ້ ເມຍສອງຄົນກໍບໍ່ດີໄດ້. ຮັກດຽວໃຈດຽວເພິ່ນວ່ານະ. ຄົນໜຶ່ງເອົາຕົວນີ້ຮັບພີ້ ຄົນໜຶ່ງເອົາຕົວນີ້ຮັບພີ້. ໂທລະສັບ FC ອາລອງກູປາຍ. ບໍ່ວ່າຕິຊິຂາຍຕານາງແຫຼະ? ບໍ່ ຍັງບໍ່? ເພາະວ່າແມ່ເພິ່ນຍັງຊິເອົາໄວ້ໃຫ້ອາລຸງດອນໃດ໋. ເພາະວ່າຊິໃຫ້ເພິ່ນແອ້ມຕາລາງເດີ. ບໍ່ແມ່ນວ່າເອົາໄປຂາຍ ບໍ່ແມ່ນໄດ້ ເອົາໄວ້ໃຫ້ລຸງດອນ ເພິ່ນຊິໄດ້ແອ້ມຕາລາງເຮືອນເພິ່ນນະ. ແມ່ເພິ່ນຕັ້ງໃຈໃຫ້ລຸງດອນນັ້ນແຫຼະ ຊ່ອຍໆກັນນັ້ນແຫຼະ. ເພິ່ນໃຫ້ເຈົ້າກໍຫຼາຍທັງ ຊິວ່າຈັ່ງນັ້ນແຫຼະ. ບໍ່ໄຫວ ຂ້ອຍແອ້ມໝົດເຮືອນຂ້ອຍຫະ. ແອ້ມອັນນີ້ຫັ້ນຕິນີ້. ຢ້ານຄົນເຂົ້າ ຫຼືຢ້ານໄກ່? ຢ້ານຄົນເຂົ້ານອນນຳກາງຄືນ. ກະໃຫ້ພໍ່ແມ່ພີ່ນ້ອງມານັ່ງຫຼິ້ນ ເຫັນແລ້ວອົບອຸ່ນເດ້. ເຂົາເຈົ້າມານັ່ງຫຼິ້ນມີໃຊ້ໄດ້. ໃຫ້ເຂົາມານັ່ງຫຼິ້ນແດ່ ນັ່ງຫຼິ້ນເນາະ ກາງຄືນນີ້. ກາງຄືນເຈົ້າກໍປິດປະຕູໄວ້ຕົວະເນາະ. ໃຫ້ເຂົາ ໄມ້ເສັ້ນນັ້ນເດ້ ໄມ້ເສັ້ນກໍມີ ກໍໃຫ້ເຂົາເຮັດປະຕູໃຫ້ບໍ່ໄດ້ບໍ່? ເຂົາເຮັດບໍ່ເປັນ. ໂອ້ໂຫ ວ່າລະເຮັດບໍ່ເປັນ. ບໍ່ຈ້າງເຂົາ. ແມ່ນໆໆ ຄັນບໍ່ຈ້າງເຂົາ ເຈົ້າກໍເຮັດເອງແຫຼະ. ໃຫ້ເຂົາເຮັດໃຫ້ບໍ່? ກໍພໍ່ມັນເຮັດໃຫ້ ແມ່ມັນຍາກລູກ ແມ່ມັນຍາກລູກ ພໍ່ກໍບໍ່ຈັກມືເຮັດຈັ່ງນັ້ນມາ ນັ້ນ ເຫັນບໍ່ນັ້ນ ກໍໃຫ້ພໍ່ເຮັດໃຫ້ເນາະ. ໂອ້ ຍັງຊິໃຫ້ ພໍ່ກໍບອກວ່າຊິເປັນເຮັດອີ່ສັງອີກ ຍັງຍິກໆ ໂອ້ຍ ລອງເຮັດຈັກເທື່ອ ລາວບໍ່ເປັນເຮັດ ໄປເຖາະ ລາວເປັນເຮັດ ຖ້າລາວເປັນເຮັດ ລາວເຮັດໃຫ້ແຕ່ເພິ່ນແຫຼະ. ນັ້ນແຫຼະ ໃຫ້ເພິ່ນຈັບໄມ້ຈັບຕອກ ເພິ່ນເຮັດໄດ້ຢູ່ດອກ. ໂອ້ຍ ລຸງດອນບໍ່ແມ່ນລຸ້ນອ້າຍລຸ້ນພໍ່ເຮົາພຸ້ນ. ເອົາໄວ້ໃຫ້ເພິ່ນ ຕານາງ ມາເທື່ອໜ້າບໍ່ເຫັນນະ ຫ້ວຍ ເຈົ້າເປັນໂທດແລ້ວເດ້. ຍັງ ບໍ່ ຄັນຂອງໂຕເຈົ້າ ຂອງທີ່ເຈົ້າຫາໄດ້ ເຈົ້າຂາຍໂລດ. ຄັນວ່າຂອງທີ່ເພິ່ນບໍລິຈາກມານະ ຢ່າໄປຂາຍ ມັນແພ້ເຮົາໄດ້ດົນໄປນະ. ແມ່ນເຮືອນ ເຂົ້າໃຈບໍ່? ມັນແພ້ເຮົາກໍຄື ມັນຊິບາບວ່າຊັ້ນເຖາະ. ເພິ່ນວ່າຊິປິດຕົ້ນນັ້ນ ເອີ ບໍ່ ບໍ່ຕ້ອງປິດດອກ ບໍ່ຕ້ອງປິດ. ແມ່ເພັດເພິ່ນຢາກເອົາໄວ້ໃຫ້ເອື້ອຍລຸງນີ້ ອ້າຍລຸງດອນນັ້ນແຫຼະ. ອາລຸງເຈົ້າກໍໂຕເກົ່ານັ້ນເຕີ ໄອ້ເກີດຜົວມັນກໍ ໃຈເຢັນໆ ເອີ ໃຈເຢັນໆ ເນາະ ໃຈເຢັນໆ. ໄອ້ຕານະ ອຸ້ມຫຼານໄປຊື້ຫຍັງນະເຮີ້ຍ. ງານດອງທ່ານນີ້ເປັນສະໃພ້ບໍ່? ໃຜໆ ໂອ້ ໂອ້ຍ ທາງຊ້າຍ ສະໃພ້ເດ້. ໂອ້ ຄືຢ່າວ່າ ເອົາໄປ ເອົາໄປ ໄປຈ່ອຍລາລາ ເຂົາວ່າຢອກລູກ ບໍ່ຫາຍດອກ ເຂົາວ່າຢອກຈ້ະ. ຕາມນາຍກູຊິປະ ຕາຍໃຈລຸງຫົວກິນ. ເປັນຈັ່ງໃດ? ເປັນຈັ່ງໃດຄືໄດ້ໃຫ້ດີແທ້? ມັນຢາກໄດ້ເງິນນຳພໍ່ມັນເລີຍ. ຄັບ ຄັບ ສະຫວັດດີນະຄັບ ຄົນລາວນະຄັບ. ຄັບຜົມ ສະບາຍດີຄັບລຸງ. ຜົມຢາກພູດນະຄັບ. ຄັບ ວ່າຈັ່ງໃດ? ອ້າວ ວ່າມາ. ອ້າວ ຜົມຂໍເຮັດເຮືອນນະຄັບ. ໂອ້ ຂໍເຮັດເຮືອນບໍ່? ຂໍນຳຜູ້ໃຫຍ່ຜູ້ເຕ້ນຳຄັບ. ເຮັດຈັ່ງໃດລະ ຊິຮັບເໝົາບໍ່? ສະບາຍດີບໍ່ເອີຍ? ເຮັດຈັ່ງໃດ? ຜົມໄມ່ມີເງິນຕາງນະຄັບ. ໂອ້ ພໍ່ໄມ່ມີເງິນໃຊ່ໄໝ? ຍຳວຽກຈັ່ງນັ້ນບໍ່? ຂໍນຳຜູ້ໃຫຍ່ຜູ້ເຕ້ນະຄັບ. ໂອ້ ຂໍນຳຜູ້ໃຫຍ່ຜູ້ເຕ້. ໂອ້ຍ ວ່າຊິເອົາໃຫ້ຫຼານກໍບໍ່ນະ ອຸ້ມຫຼານໄປເບິ່ງຊື່ໆ. ແມ່ນເນາະ ບ່າວນົງກໍຊິຂໍໄດ້ຢູ່ບໍ່ເດ້ບັດນີ້? ກໍຊື້ໃຫ້ລູກວ່າ 2000 ນະ. ຂ້ອຍກໍບໍ່ມີຄືກັນ. ແຕງໂມ ເອົາລູກຊີ້ນນະ ຄັນດັກນະໃຫ້ມັນ. ເຮົາກໍບໍ່ມີຄືກັນ. ຄົນທຸກຄົນຍາກນະຄັບ. ໂອ້ ອັນນີ້ກໍ ຕີປາກລຸງມຶງ ຄົນສະລິນະຄັບ.